ሓይሳም ወሓይሳት ምተቅብለት ቴሌቪዝዮን ኤረትርያ፣ ቃዝረት ሰላመትና ትከበቶ ዲብ እምብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሰዕድ አና። ከዘባዕበ አርእሱ እግል አንብት። 20 ጁን እብ ደረጀት አቅሊም ግብለት እብ አሴራር ሸሜዕ ወከሪ ዕንቦባ ትዘከረት። እት አቃሊም ጋሽ በርካ ወዐንሰበ 20 ጁን አምዕል ሹሀዳ ኤረትርያ እብ ሐበን ዘከረት። ዲብ ምዴርየት እምነ ሐይሊ ገናይዝ ሹሀዳ ዲብ ናይ ሕሽመት አካኑ በጽሐ። ኢራን ከሊጅ ሁርምዝ እብ ድግማን ከም ደብአቱ ሐበረት። ሩስያ ዲብ ለትፈናተ መዐሳክር ዩክሬን በሊስ ህጁም ከም ወዴት ሐበረት። ዲብ ውላየት ካሊፎርንያ አሜሪካ እብላ ጀራ ነድ ድባእ ዲብ ድዋር ደማር ጀራ። ተፋሲል አክባር። 20 ጁን አምዕል ሹሀዳ ኤረትርያ እብ ደረጀት አቅሊም ግብለት እት ዮም 19 ጁን ዲብ መዲነት መንደፈራ እብ አሴራር ሸሜዕ ወከሪ ዕንቦባ ትዘከረት። ዲባ አምዕል ገጸ ምሴ እብ አላፍ ለልትዐለብ ሸዐብ ዲብ ከርስላ መዲነት እንዴ ትጀመዐ፣ ሸሜዕ እንዴ አብርሃ እስክ ሐረት መቅበረት ምሕርበት እንዴ ሄረራ፣ ሹሀዳሁ እብ ሐበን ዘከራ። ሙዲር ምዲርየት መንደፈራ አሰይድ ህዝቅያስ ወህበት እተ አስመዐያ ከሊመት፣ 20 ጁን ሹሀዳና ለሐድገዋ አማነት ዲብ ፍዕል እግል ነአውዕል ቆልና ለነሐድስ እተ አምዕል ሰበት ተ፣ ኩሉ ለእንወድዩ ወራታት እብ አማነት እግል ልትከደም ከም ወጅብ አፍሀመ። እሊ ክእነ ዲብ እንቱ፣ ቅስም ዓዳት ወርያደት አቅሊም ግብለት እት ዮም 18 ጁን ዲብ ሐረት መብና እዳረት አቅሊም ግብለት በርናምጅ ዝክረት ሕላይ ነዘመ። ለምን ኩለን ውዛራት ለትወከለው ሸቃላ ለሻረከው ዲቡ በርናምጅ አሽዓር ሐልየት ወድራማ ለከምከመ ዐለ። ሕድ እባ ሸቢህ እት ዮም 19 ጁን ዲብ ሳዋ ለገብአ ቃኢድ መርከዝ ተእሂል ቅዋት ድፋዕ ኤረትርያ ሜጀር ጀነራል ረመዳን ዑስማን አውልያይ ወቃኢድ መርከዝ ተእሂል ክድመት ወጠን ኮሎኔል ደበሳይ ግዴ ለሻረከው ዲባ ዓደት አብርሆት ሸሜዕ ወዕፌ ፈን ቀደመ። ናይብ ቃኢድ መርከዝ ተእሂል ክድመት ወጠን ሌተናል ኮሎኔል ተመስገን ሳምኤል እተ አስመዐያ ከሊመት፣ 20 ጁን እግል ኩሎም ዲብ አምጽኦት ሕርየት ወሐሸሞት ስያደት ለአስተሽሀደው ፍራስ ሹሀዳ ለንትዘከር ዲባ ወአማነቶም እግል ነአትምም ገለድና ለነሐድስ ዲባ ቃልየት አምዕል ካምታ ሸርሐ። ሌተናል ኮሎኔል ተመስገን እንዴ አትላ፣ እላ እት ቀበት ዐድ ወካርጅ ለነብር ሸዐብ ኤረትርያ ሸምዐት እንዴ አብርሃ፣ ልስከቦ ሹሀዳና እት ልብል ለነሽድ ዲባ አምዕል፣ ዲብ አጅያል እግል ትትዐዴ ለባ ዐውል ሕሽመት ሸዐብ ኤረትርያ ሰበት ተ፣ አማነት ወፊና ሹሀዳና እግል ነአትምም ዋጅብ ወጠንየት ክምቱ ተሐሰበ። ለበርናምጅ ለትፈናተ ዕፌ ፈን ቀደመ ዲቡ። እምበል እሊ፣ ዲብ ስልቲ ለሀለያ ውሕዳት እብ ጀህተን ሸሜዕ እንዴ አብርሀያ ወበራምጅ ፈን እንዴ ነዘመያ እግል ሹሀዳህን ከም ዘከረያ ወኪል ኤሬና ሐበረ። 20 ጁን አምዕል ሹሀዳ ኤረትርያ እት አቃሊም ጋሽ በርካ ወዐንሰባ እብ ለትፈናታ ጽበጥ እብ ሐበን ዘከረት። ተፋሲል እሊ ከበር ምን ሳልሕ ሙሳ ወድ ሐቢብ ታብዑ። 20 ጁን አምዕል ሹሀዳ ኤረትርያ እት አቃሊም ጋሽ በርካ ወዐንሰባ እብ ለትፈናተ ጽበጥ እብ ሐበን ትዘከረት። እብ ደረጀት አቅሊም ጋሽ በርካ ዲብ ባሩንቱ ዲብ ለገብአ በርናምጅ ዝክረት፣ ሓክም አቅሊም ሰፊር መሐመድ ዐሊ ሕሩይ ወቃእድ ዴሽ ሸዕቢ ጀብሀት ምውዳቅ ጸሓይ ኮሎኔል ሀብቱ ገብረ እንድርያስ ዲብ መቅበረት ምሔርበት ዕንቦበ ከረው። ሙዲር ሙዴርየት ባሩንቱ አሰይድ ተስፈአለም ባህታ እተ አስመዐየ ከሊመት፣ ዝክረት 20 ጁን ለአስተሽሀደው ዲብ ናይ ሕሽመት አካኖም እንደ መጽአና፣ አማነቶም እግል ነአትምም ቆልነ ለእንጀድድ ዲበ መናሰበት ክምተ ሸርሐ። እት ዮም 19 ጁን ህዬ እብ አላፍ ለልትዐለብ ሸዐብ ወዴሽ ዲብ ሸዋርዕ እንደ ፈግራ፣ ሸምዕ ዲብ ለአበርህ ሹሀዳሁ እብ ሐበን ዘክር ዲብ ሀላ፣ ተርጀመት ወቀላየት እስትሽሃድ ለሸርሕ ዕፌ ፈን ትቀደመ። እት አቅሊም ዐንሰባመ እብ ደረጀት አቅሊም ዲብ መዲነት ከረን ዲበ ገብአት ዓደት እብ አላፍ ለልትዐለብ ሸዐብ እስክ መቅበረት ምሔርበት ሄራር ሐቆለ ወዳ፣ ወኪል ሓክም አቅሊም ዐንሰባ ኮሎኔል ክብሮም ንርአዮ እግል ሕሽመት ሹሀዳ ዕንቦበ ከራ ወበርናምጅ ሸትል ገብአ። ኮሎኔል ክብሮም እተ አስመዐያ ከሊመት፣ 20 ጁን እግል ሹሀዳ ኤረትርያ እብ ፈድልኩም ሐበን እንደ ረከብና እብ ሰላም እነብር ህሌና ዲብ እምብል፣ እብ ሕሽመት ለንዘከረ ቃልየት አምዕል ክምተ ሐቆለ ሸርሐ፣ አምዕል ሹሀዳእ ምን ዝክረት ወኬን ምስል አርወሐትነ ለንሀድግ ዲባ ወነፍስነ ለንሰአል እታ መናሰበት ክምተ አፍሀመ። እሊ ክእነ ዲብ እንቱ፣ እት ዮም 19 ጁን እት ኩለ አቅሊም ዐንሰበ አሴራር ሸምዕ ገብአ ወለአምዕል ለሸርሕ ዕፌ ፈን ቀደመ። ዲብ ብዕድ ከበር ሐቆ ንትዐዴ ህዬ፣ ዲብ ምዴርየት እምነ ሐይሊ ዲብ መደት ግድለ ስላሕ ወሐሸሞት ስያደት ለአስተሽሀደው ገናይዝ ናይ 26 ሸሂድ ምነ ዐለ ዲበ አካን እንዴ ትረፈዐ ዲብ ናይ ሕሽመት አካኑ በጽሐ። እት ዮም 20 ጁን ዲብ መቅበረት ሹሀዳእ እተ ገብአት ዓደት፣ ሸዐብ ወአንፋር ቅዋት ድፋዕ ለገናይዝ እብ አሴራር እብ ሕሽመት ትቀበራ። ቃእድላ ዲብ ጅምዐት ገናይዝ ሹሀዳእ ፍሩራት ለዐለያ ውሕዳት ቅዋት ድፋዕ እተ አስመዐ ከሊመት፣ ለወራታት ዲብ ጸዕዳ ቀላይ ወአዲና ለልትበህል አካናት ክም ገብአ ሐበራ። ሓክም አቅሊም ግብለት አሰይድ ሀብተአብ ተስፋጽዮን ዲብ አቅብር ምሕርበት ዕንቦባ ሐቆለ ከራ እተ አስመዐ ከሊመት፣ ለገናይዝ ሹሀዳእ ዲብ ጅምዐት ወአጋዕዞት ለትርኤት መሻረከት እዳራት ዳሕያት ዐዲ በሐይልያይ ወዐዲ ያቅኔ ሐመዳ። ዲብለ መናሰበት ምስተንክር ወፈራሰት ሹሀዳእ ለሐመዳ ወራታት ፈን ትቀደማ። እሊ ክእነ ዲብ እንቱ፣ ደረሳ መዳርስ ካልአይት ደረጀት ደቀምሐሬ ወባነ ሓርነት ምዴርየት ደቀምሐሬ ለአትፋገረዋ ዝያድ 21,000 ናቅፋ እብ እዳራት ለተአመረያ ዓኢላት ሹሀዳእ ትካፈለት። ስካን ደቀምሐሬ ወዲባ መዲነት ለሸቁ ሸቃለ ሕኩመትመ ዲብ ሐረት ሐዲቀት ሹሀዳእ ወራታት ኬዋ ከም ወደው ወኪል ኤሬና ሐበራ። እሊ እበ ሸቢህ ደረሳ፣ መደርሲን ወሸቃላ ኩልየት ተዕሊም ወሉቃት ዐዲ ቀይሕ 58,000 ናቅፋ እግል ዓኢላት ሹሀዳእ ለሀይቦ እት ህለው፣ በርናምጅ ዋርሳ እብ ገዳይም ምናድሊን እንዴ ገብአ፣ አንፋር ክፈል ዴሽ 16 ወ70 ለዐለው ህዬ፣ እግል ዓኢላት ሹሀዳእ ሰዳይት ማል ሐርስ፣ አስነዮት አብያት ወወዝዖት ዘሪእ ለአከምከመ በራምጅ ወደው። ኤሪትሪን ስካን፣ ዐፍወን፣ ኤሪትሪን ስካን ላስ ቬጋስ አሜሪካ፣ እስጠንቡል ትርክ፣ ከምሰልሁመ ጅዳ ወርያድ ስዑድያ እግል ዝክረት 20 ጁን አምዕል ሹሀዳእ ኤሪትርያ ዲባ ነዘመው በራምጅ ዝክረት ሐበን፣ እግል ረዘቆት ሰንዱቅ አማነት ሹሀዳእ ወርፍዐት ዓኢላት ሹሀዳእ ለልውዕል ማል ትበረዐው ወገለድ በየው። ተፋሲል እሊ ከበር ምን መንሱር ዑስማን ታብዑ። እብ አሳስ ምን ክል እንክር ለበጽሐተነ ሐብሬ፣ ኤሪትሪን ስካን ላስ ቬጋስ እት ዮም 17 ጁን ዲብላ ወደዉ በራምጅ ዝክረት ሐበን፣ እግል ረዘቆት እማነት ሹሀዳ ለልውዕል 33,000 ዶላር አሜሪካ ትበረዐው። መሻርከት ለዓደት ዝክረት 20 ጁን፣ ዓዳት ወሰዋልፍ ፍራስ ሹሀዳና እግል ልትሐፈዝ ገለድነ ለእንጀድድ ዲበ አምዕል ክምተ ሸርሐው። ዲብ ቱርኪ ለነብሮ ኤሪትሪን እብ ጀህቶም፣ እት ዮም 19 ጁን ዲብ መዲነት እስጣንቡል ሸምዓት እንደ አብርሀው ሹሀዳሆም ዘከረው። ናይ ሕሽመት ቁንስል አሰይድ መሕየዲን መሐመድ እተ አስመዐየ ከሊመት፣ ለአሳስ ህለዮትና ወዔማት ለለአትሐብን ተእሪክነ ላቶም ፍራስ ሹሀዳና ዲብለ ንትዘከር ዲቡ፣ እማነቶም እግል ነአትምም ወፈራሰቶም ዲብ አጅያል እግል ነሓልፍ መስኡልየት ለእንረፍዕ ዲበ መናሰበት ክምተ ሸርሐ። እሊ ዲበ ሸብህ ኤሪትሪን ስካን ጀዳ ወድዋረ ስዑድያ እት ዮም 19 ጁን ዲባ ወደወ ዓደት ምን ሰነት 2005 አስክ ሰነት 2025 መስኡልየት ርፍዐት ናይ 1902 ዓኢለት ሹሀዳ እንደ ረፍዐው ዋጅባቶም ክም ለአታሞ ዲብ ልትሐበር፣ እብ ተውሳክ 80 ዓኢለት ሹሀዳ እግል ርፍዐት ገለድ በይአው። እምበል እሊ፣ አንፋር ማሕበር ወጠን አንሳት እግል ረዘቆት እማነት ሹሀዳ ለልውዕል 3,105 ርያል በረዐየ። እሊ ክእነ ዲብ እንቱ፣ ኤሪትርይን ስካን ረያድ ወድዋራ ዲብ ሐረት ሰፋረት ኤሪትርያ ለትነዘማ በርናምጅ ዝክረት እማነት ፍራስ ሹሀዳ እግል ለአትምሞ ገለዶም ጀደደው። ዲብላ መናሰበት መትመማይት ቀደይ ሰፋረት ኤሪትርያ አሰይደ ወይኒ ገረዝግሄር ወመስኡል ጃልየት አሰይድ ተስፋይ ተክለ ዲብ ሓለፈወ ልእከት፣ 20 ጁን አምዕል ሐበን ክምታ ሐቆለ ሸርሐው፣ ሕርየት እግል ሕፍዘት ወነየሮታ ዲመ ዱሉያም እግል ንግባእ ክም ወጅብ ሳድቀው እቱ። ዲብላ መናሰበት ኤሪትርይን ስካን ረያድ ወድዋራ ዲባ ሐልፈ 22 ሰነት እግል ዝያድ 3580 ዓኢለት ሹሀዳ ናይ ርፍዐት ዶሮም ክም ወደው ዲብ ልትሐበር፣ እግል ረዘቆት ሰንዱቅ እማነት ሹሀዳ ወርፍዐት ዓኢለት ሹሀዳ እብለ ገብአ ተበሩዓት፣ እት ቀበት ሐተ ሳዐት 19773 ርያል ዲብ ልትጀማዕ ተናዚም ወሰብ ብሕቶት 52 ዓኢለት ሹሀዳ እግል ልርፍዖ ገለድ በይአው። ዲብ ደንጎባ 68 ዓኢለት ሹሀዳ ለረፍዐያ 53 ተናዚም ወሰብ ብሕቶት ናይለ ወደዉ ዶር ሸሃደት ተህየበት። መመቅረሐይ መሓብር ምናድሊን እግል ዝክረት 20 ጁን አምዕል ሹሀዳ ኤሪትርያ፣ እት ዮም 19 ጁን ሄራር ወበርናምጅ ዝክረት ነዘማ። አንፋር ለመሓብር ውዛራት ለብእቶም ሰብ ስልጠት ሕኩመት ወጀብሀት፣ ከምሰልሁመ ቃእድ አርካን ውዛረት ድፋዕ ጀነራል ፊሊጶስ ወልደዮሐንስ፣ ምን ድዋራት ቤት ገርጊስ እንዴ አስክ ድዋራት ማይ ድምነት ሄራር ወደው። መስኡል መመቅረሓይ መሓብር ምናድሊን አሰይድ ተስፋይ ቀለታ ዲብ አስመዐ ከሊመት፣ ሹሀዳነ እብ ሸቀዉ ምስትንክር፣ እብ መትሰባሎም ወፍቲ ወጠን ወሸዐብ ዲብ አልባብነ አካን ሕሽመት ከም ቦም ሐቆለ ሸርሐ፣ ለበርናምጅ ለአነዘመው ሐመዳ። ለበርናምጅ ዝክረት ዕፌ ፈን ቀደመ ዲቡ። እሊ ክእነ ዲብ እንቱ፣ እት አቅሊም ምግብ ምዴርየት ጋላ ነፍሒ፣ ሸዐብ ወአንፋር ቅዋት ድፋዕ ለሻርከው ዲቡ አሴራር አስክ መቅበረት ሹሀዳ ዐዲ ሐወሻ ሐቆለ ሄረረው፣ በርናምጅ ዝክረት ሐበን ወደው። ሕድ እባ ምስል አንፋር ውዛረት መዋሰላት ወእትሳላት ወመአሰሳት እትሳላት በርናምጅ ዝክረት ሐበን ነዘመው። እት አቅሊም ምግብ እግል ዝክረት 20 ጁን አምዕል ሹሀዳ ኤሪትርያ፣ እግል ዓኢላት ሹሀዳ ወአጀኒት ሹሀዳ ሰዳይት ግሩሽ ገብአት። እብ አሳስ እሊ፣ ሸቃለ እዳራት አቅሊም ምግብ እት ዮም 18 ጁን ዲባ ወደዉ በርናምጅ ምን ናይ ሸህር ማህየቶም ለአትፋገረው 300 አልፍ ናቅፋ፣ እብ እዳራት ለተአመረያ 60 ዓኢላት ሹሀዳ እግል ክል ምነን 5000 ናቅፋ ትካፈለት። ሙዲር ዓም ቅስም እዳረት ወማልየት ሰይድ ተክኤ ቀለታ እተ አስመዐ ከሊመት፣ ራዕዮት ወዓኢላት ሹሀዳ መስኡልየት ክል መዋጥን ክምተ ሐቆለ ሸርሐ ለአትነሰአት ምስዳር ሐመዳ። ዲባ መስኡል ሹን ተንፊዚ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዩስፍ ሳይቅ ለብእቶም ሰብ ስልጠት ሕኩመት ወጀብሀት ለሐድረው ዲቡ በርናምጅ ምስትንክር ወፈራሰት ሹሀዳ ለለርኤ ዕፌ ትቀደመ። እሊ ክእነ ዲብ እንቱ፣ ደረሳ ኩልየት ዕሉም ማይ ነፍሒ እት ዮም 16 ጁን ዲባ ነዘመው በርናምጅ 75 አልፍ ናቅፋ እንዴ አትፋገረው፣ እግል 50 ዓኢላት ሹሀዳ ሰዳይት ወደው። እሊ እባ ሸቢህ፣ እዳረት ምዴርየት አክርያ እት ዮም 19 ጁን እግል 30 ዓኢላት ሹሀዳ ወዮም ዓመት ሳወ ለልደረው ደረሰ 11 ፈስል ሰዳይት ማል ወደው። አንፋር ውዛረት ሐርስመ እት ዮም 18 ጁን ዲብ ሐረተ መክተብ ምግባይ ናይላ ውዛረት ከአምሰልሁመ ዲብ ሐልሐሌ ወቪላጆ ወራታት ኬዋ፣ ሼቅሮት ዕጨይ፣ ሐፊር፣ ሕፈር ወብዕድ ወራታት ኬዋ ለከምከመ ወደው። ዲብ መክተብ ምግባይ ዲብላ ገብአ ወዚር አረፋይኔ በርሄ ለአሻረከ ዲቡ በርናምጅ ዝክረት ህዬ፣ መሻረከት ሸምዕ እንዴ አብርሀው፣ ታእሪክ ፈራሰት ከምሰልሁመ አማነት ሹሀዳ ለለርኤ ወራታት ፈን ዐፈው። መክተብ ምግባይ ጀብሀት ሸዕብየት እግል ዲሞቅራጥየት ወዐዳለት ወአቅሳሙመ፣ እት ዮም 16 ጁን ዲብ ድዋራት ቤት ገርጊሽ፣ ሽቅየት አክረት፣ ሼቅሮት ዕጨይ ወነዳፈት ለአከምከመ ወራታት ኬዋ ሰርገለው። ሓይሳም ምተቅብለትነ፣ አዜ ህዬ ዲብ አክባር ካርጅ እግል ንትዐዴ። አሜሪካ ወእስራኤል እት ዮም 18 ጁን ለገብአ እትፋቅ አብጠሮት ዘብጥ ክም ኬደያ ለሸኬት ኤራን፣ ከሊጅ ሁርምዝ እብ ድግማን ከም ደብአቱ ሐበረት። ሐቆላ እትፋቅ እስራኤል ዲብ ልብናን እብላ ወዴቱ ህጁም ዝያድ 30 ነፈር ከም ትቀተለው ለሐበረት ኤራን፣ እዳረት ርኢስ ዶናልድ ትራምፕ ይማ ለህጁም እግል ተአብጥር ዶራ ክም የአግዴት ሸክወት ቀደመት። እብ ሰበብ እሊ ህዬ፣ ለዲብ ልብናን ለገብእ ህጁማት አስክ በጥር ከሊጅ ሁርምዝ ድቡእ ከም ጸንሕ ዔቅባይ ሰውረት ኤራን አብርሃ። ሐርብ እብ ህድግ ሐል እግል ልርከብ ፍንጌ አሜሪካ ወኤራን ለአትበጽሐ እትፋቅ፣ ዲብ ልብናን ለገብእ ህጁማት እግል ልብጠር ለከምክም ክምቱ ልትአመር። እምበል እሊ፣ ወካይል አሜሪካ ወኤራን ዮም 21 ጁን ዲብ ስዌስራ ተክኒካይ ህድግ ዱቅሪ እግል ሊደው ክም አንበተው ወሳኢል እዕላም ሐበረያ። አሜሪካ ናይብ ረኢስ ዶናልድ ትራምፕ ጄዲ ቫንስ ለመርሑ ልኡክ ዲብ ወክል ኤራን ህዬ በዐል ንሳል መጅልስ መሐመድ ባግር ቃሊባፍ ወወዚር ካርጅየት ዐባስ ዐራቅጂ ለትመርሓ ልኡክ ውክልት ህሌት። ከሓይሳም ወሓይሳት ምተቅብለት አክባር ዲብለ ተማም፣ ምስለ ተሌ በራምጃትና መታብዐት በኪተት እተምነ እግልኩም። 20 ጁን፣ ግብለት እብ አሴራር ሸሜዕ ወክርየት ዕንቦባ ትዘከረት። እት አቅሊም ጋሽ በርካ ወዐንሰበ 20 ጁን አምዕል ሹሀዳ ኤረትርያ እብ ሐበን ዘከረት። ዲብ ምዴርየት እምነ ሐይሊ ገናይዝ ሹሀዳ ዲብ ናይ ሕሽመት አካኑ በጽሐ። ኤራን ከሊጅ ሁርምዝ እብ ድግማን ከም ደብአቱ ሐበረት። ሩስያ ዲብ ለትፈናተ መዐሳክር ዩክሬን በሊስ ህጁም ክም ወዴት ሐበረት። ዲብ ውላየት ካሊፎርንያ አሜሪካ እብላ ጀራ ነድ ድባእ ዲብ ድዋር ደማር ጀራ። ምተቅበለትና ምሴት ኬር ወበርከት።